Ngai mung zaw naw dai, ngai mung dang kaba dai. Ngai 6 ning hpring sai. Ngai 6 ning hpring sai yang ngai Chyum laika hti na dai. သက်တာကျမ်း အခန်းကြီး 3 အငယ် 1၊ ထာဝရဘုရားကို စိတ်နှလုံး၊ အကြွင်းမဲ့ကို စိတ်နှလုံး၊ ကိုယ်ရာကို အဝယ်ပြု၊ ကိုယ်တော် ထာဝရဘုရားကို မဝေပြု။ သို့ပြုလျှင် သင်လက်ခံသော ဘုရားလိမ့်မည်။ ယေရမိ။ ယေရမိ အခန်းကြီး 6 အခန်းငယ် 13 အငယ် 3။ ငါ့ကို ခိုလှုံပါ၊ တုန်မီ၊ ကြီးသောအရာသည် မသိနိုင်အောင် နက်နဲသောအရာကို ငါပြမည်။ အဖေသုနေကော။ အဖေသုနေကော ကွန်တလေလာကဒါကဘာအိုဒါကဘာနီငါမနီနန္ဒာအကလူယကိုအပတမတေမဒုထမဒမရာဦးလေကို kingdom abaraya. Matthäus Kapitel 5, Selig sind die Friedfertigen, denn sie werden Gottes Kinder heißen. Dai wa Deutsch hku ngu, German hku i e, ala, kai, amyu mi i ka dan na rai. Ngai gaw Jinghpaw. Hey, Jinghpaw numsha. Ngai gaw Jinghpaw. Hey, Wunpawng numsha. Wee.